མ་ལ་ཇུ་ལེ། དེ་ནས་ཚང་མ་མཁྱེན་མཁྱེན་པ་ནོག། ང་ཏང་ངེ་ཐུབ་ཅིག་གོ་མེན་ཨོཕ་ཨིན་ཌི་ཡ་ཨ་མིད་ཤཱ་སྐུ་མདུན་ནེ་དེ་ནས་ང་ཏང་ཧའི་པ་ཝར་ཀ་མི་ཊི་མཛད་དེ་མིན། ཀ་ནང་ལེནཌ་ཇོབ་ཀལ་ཅར་LHDC ཨིམ་པ་ཝར་མེནཊ་ཅོ་ཅེས་ཡང་ཇོབ་ཀྲི་ཨེ་ཤན་ཅོ་ཅེས་སི་ཕི་ང་ཏང་མ་ཧའི་པ་ཝར་ཀ་མི་ཊི་གི་ང་ཏང་བཙུགས་མཛད་དེ་མིན། དེ་ནས་ཨིན་ནང་མ་བསོད་བདེ་མེད་དེ་སྤེ་ར་སོང་། ང་ཏང་དེ་སྟིང་ན་ཞག་གཅིག་གཉིས་མ་ཆ་ང་ཏང་ཨིན་ནང་རྙོག་དྲ་བིང་ཅེས་འགོ་ཟུག་སོང་། ཀ་ནང་དེ་ནས་གོ་མ་རང་ང་ཏང་ཨིན་ནང་ཀར་གིལ་LBA འཐུས་མི་ཨིན་ནོག་མ་ནོག། ཡང་དེ་སྟིང་ན་དེ་ནས་ཨིན་ནང་སུ་ནི་ཀོ་མུ་ནི་ཊི་ང་ཏང་ཨིན་ནང་འཐུས་མི་འདུག་མི་རུག་ཟེར་ཁན་ནི་སྤེ་ར་མང་པོ་བིང་། ཨིན་ནང་དེ་ནས་ང་ཞའང་བསམ་ད་སུ་ནི་ཀོ་མུ་ནི་ཊི་ང་ཏང་ཨིན་ནང་མེད་ན་ཡུ་ཁག་ཅན་ཀོ་མུ་ནི་ཊི་ཅིག་ཅིག་ལུས་ཨིན་ནོག་བསམ་སེ་ང་ཏང་དེ་ནས་ང་ཞ་ལྡི་ལི་ཚུགས་པ་སོང་སེ་ཡུ་ང་ཞའང་ཨིན་ནང་ཡང་སྐྱར་བཅུག་ཅེས་ལ་ང་ཞ་ཞུ་བ་ཕུལ་ཡོད་པིན། དེ་ནས་ཨིན་ནང་དེ་ཚུགས་པ་མ་བསོད་བདེ་མེད་དེ་སྤེ་ར་སོང་། ལ་དྭགས་པ་གང་པོའི་ཕི་ཡ་མ་བསོད་བདེ་མེད་དེ་སྤེ་ར་སོང་། དེ་ནས་རྒྱ་མི་ནང་ངེ་ཐུབ་ཅིག་དེ་ནས་མི་ཊིང་ཅིག་སོང་། ཀ་ནང་དེ་ནས་KDA ཨེ་པེག་སི་ཡང་དེ་ནས་ཇམ་མུ་ཨ་འདུག་སེ་ཇོ་ཅེག་ས་ལ་ཟ་མི་ཊིང་རྒྱས་པེག་ཅོས་སེ་སྟིང་ན་ང་ཞ་པུ་ར་པ་ཏ་སོང་གི་ཨིན་ནང་གུབ་ཀར་ནང་མཉམ་པོ་འདུག་སེ་ང་ཏང་སྤེ་ར་ཞལ་ཐང་སོང་སྟེ་ན་ལན་པོག་གཅིག་མེན་གཉིས་མེན་ཁོང་ཨེ་ཀ་མི་ཊིང་མཛད། དེ་དེ་སྟིང་ན་ཨི་ཇོ་ཅའོ་ས་སྐྱི་ང་ཞ་ཨི་ཀ་མི་ནང་ཐུ་ཤེས་མན་ཞུ་སེ། དེ་སྟིང་ན་ཚང་མ་མཁྱེན་མཁྱེན་པ་ནོག། དེ་ནས་ལ་དྭགས་སི་དབུ་སྐྱོང་གཙོ་བླ་མ་རིན་པོ་ཆེ་ཚང་མ་ན་བཏང་སྤ་དེ་ནས་ཡུལ་སོ་སོའི་ཤམ་སྟོད་ཀར་གིལ་ནུབ་ར་ཙོགས་ཚང་མ་ན་LBA འཐུས་མི་ཚང་མའི་སང་དེ་ནས་ཨིན་ན་ཐུས་དགོས་ཤེས་ཁག་ཅན་ཨིན་ནོག་ཞུ་འདི་ཚང་མའི་ཀུ་ཅོ་ས་ལ་ཟ། ཨིན་ནང་དེ་ནས་ལ་དྭགས་སི་མི་མང་གང་པོ་རིན་མེད་ཅོས་སེ་དེ་ནས་དེ་རིང་ཚུགས་པ་ཀ་འོ་ནི་དེ་ནས་ལོ་70ན་ང་ཏང་UT ཁྲིག་ཨིན་ནོག་ཞུ་ཡད་པིན། ཁ་སྐར་དེ་ནས་ཀ་ཚེ་རིང་སྐུ་མདུན་ནི་ཨི་ཟུག་སི་ཊེཊ་མེནཊ་ཅིག་ས་ལ་ཟ། དེ་ནས་ཨི་UT སང་མང་ང་དེ་ནས་རྒྱལ་ལ་སྔ་ནི་དེ་ནས་J&K ནང་འདུག་ཙ་ན་ང་ཏང་ཡོད་པིན་ཟེར་ཅིག་ཨི་ཀ་ཇོ་ཅེག་ས་ལ་ཟ། ང་ཞེ་དེ་བིལ་ཀུལ་ལི་ལ་དྭགས་པ་གང་མའི་ཚབ་ཅོས་ཏེ་BJP ཁ་སྐར་དེ་ནས་ཨི་ཀ་བིལ་ཀུལ་ལི་ང་ཞེ་མན་ཇོ་ཅོད། དེ་ནས་ཨི་བིལ་ཀུལ་ལི་མི་འོས་པའི་ཞལ་ཏ་ས་ལིན། ག་ཟུག་དེ་ནས་ལོ་70ན་ཕར་ལ་གལ་ཏེ་J&K ནང་ཁྲིག་ཡོད་པིན་ན་ལོ་70ན་ཕར་ལ་ཨི་ཀམ་སེ་ཀམ་LB ལིཌ་མཛད་དེ་དེ་ནས་ཇུ་ལུས་ཇལ་ས་ང་ས་མིན་ན་500 600མཛད་དེ་ཡོད་དོ། དེ་ནས་དེ་ཚང་མ་ཅི་ལ་དྭགས་པ་མི་མང་གང་པོ་མགོ་སྐོར་ལ་བོར་ཨིན་པིན་ན། ཨིན་ན་མི་ཁ་ཅིག་གི་སྲོག་ཨང་སལ་ཨིན་པིན། དེ་ཚང་མ་དེ་ནས་ཅི་ངེ་ཞེ་ཨི་ཚང་མ་སྲོག་སལ་ཁན་ཀུན་ཅི་དེ་ཚང་ནས་ཧང་སྤར་སེ་ཨིན་པིན་ན། དེ་མི་ཀུན་ན་མཉམ་པོ་སྐྱོད་པ་ཅི་ང་ཞེ་དེ་ན་ཞུ་བ་ཨིན། དེ་ནས་བིལ་ཀུལ་ལི་ང་ཞེ་ཀའོ་ང་ཞ་ས་ཇི་ཤི་ཐུང་འདུག་ཀེ་ནས་J&K ནང་ཆ་ཅེས་ཡང་སྐྱར་J&K སི་ཊེཊ་ནང་མཉམ་པོ་ལོག་ཆ་ཅེས་སི་ང་ཞེ་KD ཀའོ་སི་ཊེཊ་ཧུར་ཞུ་ཡོད་པིན། ང་ཞེ་དེ་བས་ཇུས་གན་པོ་ང་ཞ་ཨི་ཀ་ཐོང་འདུག། དེ་ཕི་ཡ་བིལ་ཀུལ་ལི་ང་ཞེ་དེ་ནང་བིལ་ཀུལ་ལི་ཅི་ཆ་ནང་ང་ཞེ་J&K ནང་ལོག་ཆ་ཅུག་ཅེས་མེན། ཨི་UT བིལ་ཀུལ་ལི་ལ་དྭགས་པ་འོ་ནི་ལོ་70ན་ཕར་ལ་ཚོད་ཁན་ནི་UT ཨིན། དེ་ནས་དེ་བ་ང་ཞེ་ཅི་ཆ་ནང་J&K ནང་ལོག་ཆ་ཅུག་ཅེས་མེན། དེ་བས་ཀ་ཟུག་ཅི་ཅོ་དགོས་ན་BJP ཁོ་རང་ཨི་ཀ་སྲོག་བཏང་བ་དགོས་ན་བཏང་སེ་ང་ཞེ་བིལ་ཀུལ་ལི་ཡུ་J&K ནང་ཡང་སྐྱར་ལོག་སེ་ཆ་ཅུག་ཅེས་མེན། ང་ཞེ་ད་རུང་ཡང་ཞུ་བ་ཨིན། ང་ད་རུང་ང་ཞེ་ཨེ་པེག་སང་ཞུ་བ་ཨིན། KD ཡང་ཞུ་བ་ཨིན། ཐུགས་རྗེ་མཛད་དེ་ཨི་ཀ་ལ་དྭགས་སི་ཤམ་སྟོད་གཞུང་གསུམ་ན་ཀུ་ཅོ་བཏང་ཁན་ཚང་མའི་ཀ་ངེ་ཞེ་ཨི་ཀ་སྣང་མེད་མ་མཛད་ད། ད་རུང་ཨིན་ན་ངེ་ཞེ་ཨི་ཀ་སམ་མ་ས་ལེ་དེ་ནས་ཨི་ཧའི་པ་ཝར་ཀ་མི་ཊི་ཀའོ་དེ་ནས་གོ་མེནཊ་ཨོཕ་ཨིན་ཌི་ཡ་ཨི་ཟུག་རྩ་ཅན་ཀ་མི་ཊི་ཅོས་སེ་སྟིང་ན་དེ་ནས་ཨི་ཀ་ཞལ་ཏ་ད་རུང་ཡང་སལ་དགོས། ག་ཟུག་དེ་རིང་ཚུགས་པ་ཞུ་ཡོད་པིན། ངེ་ཞེ་དེ་ནས་ཀ་མི་ཊི་མ་ཅོས་ང་ཞ་ཐུ་ས་ཨི་ན་བོ་ད་མི་རུག་ཨི་ཟུག་མང་པོ་ཞུ་ཡོད་པིན། དེ་རིང་མོ་ཀ་ལྷེ་བ་ཅིག་ཀ་ཊེ་བུལ་ལི་ཀ་འདུག་སེ་སྟིང་ན་ང་ཏང་ཨི་ཞལ་ཏང་འུན་སིགས་ཤེ་ཌུལ་ཡང་ཆ་ཅེན་ན་ཕིཕ་ཤེ་ཌུལ་ཡང་ཆ་ཅེན་ན་ཅི་ནང་ཆ་ཅེན་དེ་ངེ་ཞེ་ཊེ་བུལ་ལི་ཀ་འདུག་སེ་སྟིང་ན་ཞལ་ཏ་སལ་ཆོག། དེ་ནས་ག་ཟུག་དག་ས་ཕི་ལོག་ག་འདུག་སེ་ང་ཏང་ཨི་ཀ་སི་ཊེཊ་ཧུཌ་བྲིས་མི་རུག། སིགས་ཤེ་ཌུལ་བྲིས་མི་རུག། དེ་ནས་དེ་འུན་བྲིས་ཅེས་ལ་ཅི་སྔ་ལ་བྲིས་ཡོད་པིན་ན་ངེ་ཞེ་ཞལ་ཏ་སལ་དགོས་པོ་ཅི་ཡོད་པིན། དེའོ་སལ་ཅེས་ལ་ཨིན་ན་འུན་ཞལ་ཏ་སལ་ཅེས་ལ་ངེ་ཞེ་ཊེ་བུལ་ལི་ཀ་སྐྱོད་དེ་ཞལ་ཏ་སལ་དགོས། ཨི་ཀ་མི་ཊི་དེ་ནས་ཨི་ཟུག་རྩ་ཅན་ཀ་མི་ཊི་ཨིན་ནོག། ཡང་སྐྱར་བར་བར་ང་ཏང་ཨི་དེ་ནས་མོ་ཀ་ཐོབ་ཅེས་མ་ནོག། ཐུགས་རྗེ་མཛད་དེ་ངེ་ཞེ་དེ་ཨིན་ན་པ་ཀི་སི་ཐན་ནང་ང་ཏང་ཟི་ཀ་ལ་ཧོལ་སྤི་ཏི་ཅི་ཡོ་གིལ་གིད་བལ་ཏི་སི་ཐན་ནང་དེ་ཚང་མའི་ཞལ་ཏ་སལ་ཁན་ཀུན་ནང་སྤུང་རིགས་སལ་སེ་ངེ་ཞེ་དེ་ཀུན་ནང་ཉམ་པོ་མ་འགྲུལ་ལ་ཐུགས་རྗེ་མཛད་དེ་ལ་དྭགས་པའི་དེ་ནས་ཀའོ་ང་ཏང་ཌི་མཱནཌ་མི་ནི་དེ་ཀུན་བོར་ར་མཛད་ཞུ་སེ་ང་ཞེ་ཞུ་བ་ཕུལ་ཅེས་ཨིན། དེ་ནས་ག་ཟུག་དེ་སྟིང་ནང་ང་ཞ་པུ་ར་ཨི་ཀ་དེ་ནས་གུབ་ཀར་ནང་ཉམ་པོ་ཡོད་ཁན་ཀུན་དེ་རིང་མེ་བུ་བའི་དང་མེ་བུ་བའི་སི་ཊེཊ་མེནཊ་སལ་ལ་མཛད། ཕ་རོག་ཨབ་དུལ་ལའི་སི་ཊེཊ་མེནཊ་སལ་ལ་མཛད། ཀར་གིལ་པ་ཚང་མའི་སི་ཊེཊ་མེནཊ་སལ་ལ་མཛད། ང་ཞེ་པུ་ར་ཨི་ཀ་ཤག་ཆ་རག། དེ་ནས་ཨི་ཡང་སྐྱར་ང་ཏང་ཨི་J&K ནང་ལོག་སྐྱེར་ཅེས་སི་ང་ཞ་ཨི་ཇུས་ངན་ཅིག་ཐོང་འདུག། དེ་མན་པ་ལང་དེ་ནས་ང་ཏང་དག་ས་ཨི་ཀ་ཚང་མས་གཟིགས་ཟིན་ནོག། དེ་ནས་ དག་ས་ང་ཏང་ཅི་ཏ་ཇོ་ནོག་ཧ་ལ་ཀོང་རེས་ང་ཏང་ཀོན་སི་ལར་ཅིག་ཅིག་ཁོང་ནང་མཉམ་པོ་མཉམ་པོ་ཀོང་རེས་པར་ཊི་སང་ཏེ་ནེ་ཨི་ཀ་མ་མན་ཁན་ནི་ང་ཏང་ཨི་ཀ་སི་ཊེཊ་མེནཊ་སལ་དུག། ཀ་ན་ང་ཞེ་ཧ་གོ་རག་ཨི་ལ་དྭགས་སི་དབུ་སྐྱོང་རིན་ཅན་གུན་ཆོས་སི་ཐོག་ན་ཨིན་འགྲོ་སྲིད་དི་ཐོག་ན་ཨིན་འགྲོ་དེ་རིང་ཚུགས་པ་ཆོས་སྲིད་ཚང་མའི་དབུ་སྐྱོང་དབུ་ཁྲིད་མཛད་དེ་ཡོང་ཁན་གུན་ལ་ཏེ་ནེ་ངེ་ཞེ་བསམ་པ་སལ་གོ་ནོག། ངེ་ཞ་ཡང་འདྲེས་གོས་མ་ནོག་ཞུ་ཅིག་ཨི་ཀ་མང་པོ་ཁོ་སལ་དུག། ཏེ་ནེ་ང་བསམ་མེད་ན་ཏེ་གུན་བིལ་ཀུལ་ལི་མི་འོས་པའི་སྤེ་ར་ནོག། ཆོས་ནང་སྲིད་གཉིས་ཀ་དེ་རིང་ཚུགས་པ་སྐྱོང་ཁྱོང་ཁྲིད་ད་མཛད་ཁན་ནི་དབུ་སྐྱོང་ཨིན་ནོག། ཏེ་ཚང་མའི་ཀ་ཏེ་ཟུག་ཞུ་ཚ་སལ་མ་གོས་ཞུ་སེ་ཞུ་བ་ཕུལ་ཅེས་ཨིན། ཏེ་ནེ་ཨི་ཀ་ཡང་མང་པོ་ཅི་དང་ལུས་ཞུ་ན་ངའི་ཐོབ་པའང་ལ་ཏེ་ནེ་རྡོ་རྗེ་དབང་ཕྱུག་སྐུ་མདུན་ལ་ཞུ་བ་ཕུལ་ཨིན། ཨི་ཀ་ཚིག་གསུམ་ཞུ་ཅེས་ལ། ཐུགས་རྗེ་ཆེ་མི་ཌི་ཡ་པ་ལྷན་རྒྱས། ཧེ་པི་ནིའུ་ཡར། དག་ས་ཀ་ཕུན་ཚོགས་སྐུ་མདུན་ནི་མ་ཞིབ་གསལ་མོལ་ལ་མཛད། ཨིན་ནའང་ངའི་ཨིན་ནའང་མ་གསལ་པོ་ཅོས་སེ་ཞུ་སྙིང་རག། ཧའི་པ་ཝར་ཀ་མི་ཊི་གོ་མ་རང་ལ་དྭགས་ལ་བཙུགས་སེ་ནོག། ཨི་བོའི་ལས་པོ་ཅི་ནོག་ང་ཏང་ཏན་ཏན་ཁེལ་གོས་ཤེས་ཡོད་དེ་ནོག་ལེ། ཧའི་པ་ཝར་ཀ་མི་ཊི་ཨེ་མར་ཇེན་སི་ཀ་མི་ཊི་རིག་ཅོ་ནོག། ཀ་བོའི་ནང་ང་སི་ཊེག་ཧོལ་ཌར་ཚང་མ་འཛོམས་ཏེ་ཀ་ཨི་ཤུ་ཡོད་དེ་ཨི་ཤུ་གུན་ནི་ཀ་མ་ཕི་རི་ཀུ་ཝེནཊ་མི་ཊིང་ཅོས་ཏེ་ཏེ་ནེ་མ་སི་པི་ཌི་ང་ཏང་ཅི་ཡོད་ནང་ཏེ་བོ་ཌིས་པོ་ཟ་ཨོཕ་ཅོ་ཅེས་སི་ཕི་ཡ་ཀ་མི་ཊི་ཅོ་ཁན་བོ་ལ་ཧའི་པ་ཝར་ཀ་མི་ཊི་ཞུ་ནོག། ཨི་ཀ་མི་ཊི་བོའི་ནང་ང་མ་རྩ་ཅན་ནང་མཉམ་པོ་བསམ་པ་མ་ཆེན་མོ་བཏང་སྟེ་ཏེ་ནེ་ང་ཏང་MOS ཧོམ་ན་བཏང་སྐན་ཅིག་ཏེ་ནེ་ང་ཏང་ག་ཝར་ནར་ནང་ཏེ་ནེ་ང་ཏང་པབ་ལིག་རི་པི་རི་ཛེན་ཊེ་ཊིབ་ཡ་ CECs MPs ཡ་ཏེའོ་མ་ན་ལ་སོ་ཤལ་སི་ཊེག་ཧོལ་ཌརས་ང་ཏང་ཙམ་ཅིག་དག་ས་ཚུགས་པ་ང་ཏང་ཨི་ཤུས་གུན་ནི་ཀ་ཀོན་སརན་བོར་ཏེ་ཚང་མ་ཨིན་ནའང་འབྲེལ་ཏེ་ཨི་བོ་ཅོ་ཅེས་པོ་བྷ་ར་ཏི་ཡ་ཇན་ཏ་པར་ཊི་ལ་དྭགས་ཀྱི་ཕྱོགས་ནེ་མ་ཝེལ་ཀམ་སི་ཊེབ་ཞུ་ཡོད། ཨོར་ཨི་བོ་ཌའི་ལུཊ་ཆ་མ་ཅུག་ག་ལ་པོ་ལི་ཊི་སའིཛ་མ་ཅོ་ག་ལ་ལ་དྭགས་པའི་སྲུང་སྐྱོབ་བི་ཕི་ཡ་ཨི་བོའི་ནང་ང་ཐེ་ཚོམ་སྐྱེ་མི་ཅུག་ཅེས་པོ་ང་ཏང་ཚང་མའི་ཁག་ཨིན་ནོག། ད་ཨབ་སོས་སི་ནང་ང་ཅག་དག་ས་དེ་རིང་མ་ཁྲེལ་བ་ནང་མཉམ་པོ་མ་སྐྱོ་མོ་ནང་མཉམ་པོ་ང་ཅག་ཨི་པྲེས་ཀོན་ཕ་རེནས་པོ་བོད་གོས་སོང་། LBA ཝའིས་པྲེ་སི་ཌེནཊ་ཨེ་པེགས་བོ་ཌི་ལི་ཌར་ཨིན་ཏེ་དེ་རིང་ང་ལོ་བདུན་ཅིག་ནང་ང་ང་ཏང་ཨི་ལ་དྭགས་ལ་UT ཁྱོང་ཁན་པོ་གང་མ་ཏེའོ་ང་ཅག་རྡེ་མེག་མ་ཚོར་ང་ཅག་ཇམ་མུ་ཀ་ཤི་མིར་ཡང་ཆ་ཅན་ཟེར་ཁན་པོ་ང་ཅག་མ་ཨབ་སོས་སོར། སྐྱར་ཏེ་ད་ནང་པའི་ཚོགས་འདུ་སི་ལོ་70་ཚུགས་པ་མོལ་ལད་པིན། UT ང་ཞའི་ཕྲུ་གུ་ཨིན་ཨི་བོ་སྲལ་ཏེ་བོར་ཅེས་ཨིན། ཨི་བོའི་ནང་ང་ཀྲི་ཊི་སའིཛ་ཡོད་ན་ཙམ་ཅིག་པོའིནཊ་ཁག་ཅན་ཨིམ་པྲུབ་ཅོ་གོས་ཡོད་ན་ཏེའོ་ཐིག་རག། ལེ་ཀིན་ང་ཞ་དེ་རིང་ཨེ་པེགས་བོ་ཌི་ཨེ་ཇེན་ཌ་བོ་ང་ཞ་ད་ཀི་ལི་ཡར་སོང་། ཅི་ཡ་ཟེར་ཏེ་ཨིན་པིན་ནེ་སིགས་ཤེ་ཌུལ་ཀོན་སི་ཊི་ཊུ་ཤ་ནལ་སེབ་གཱཌ་ཀ་ན་ཅི་ཡ་འབྲེལ་ཏེ་ཨིན་པིན་ནེ་སི་ཊེཊ་ཧུཌ་ཅི་ཡ་ཟེར་པིན་ནེ་བསམ་སེ་ང་ཞ་ཐེ་ཚོམ་སྐྱེད་པིན། དང་ཀི་ལི་ཡར་སོང་། ཁོང་གུན་ནི་ཇམ་མུ་ཀ་ཤི་མིར་ནང་ང་ལོག་ཆ་ཅེས་སི་ཨེ་ཇེན་ཌ་བོ་ཅོས་ཏེ་ཡོད་ཁན་བོ་དེ་རིང་ང་ཞ་ཧ་གོ། བྷ་ར་ཏི་ཡ་ཇན་ཏ་པར་ཊི་ཐག་ཆད་དེ་ཨིན། དེ་རིང་ན་ཕར་ལ་ལ་དྭགས་སི་ལུང་པ་ལུང་པའི་ནང་ང་ཞ་ཀེམ་པེན་ཅོ་ཅེན་པྲོ་ཊེསཊ་ཅོ་ཅེན་ཨི་ཨེ་པེགས་བོ་ཌི་བོའི་ KDA བོའི་ལ་དྭགས་པོ་ཇམ་མུ་ཀ་ཤི་མིར་ནང་ང་ཧྲེ་ཅེས་སི་ཨེ་ཇེན་ཌ་ཨིན་ཟེར་ཁན་བོ་ཧྲོ་ག་ཧྲི་ད་འགྲོ། མི་ཡ་གནོད་སྐྱེལ་ཙམ་ཅིག་ཆེད་ནང་ཆེད་ང་ཞའི་ལ་དྭགས་པོ་ཇམ་མུ་ཀ་ཤི་མིར་ནང་ང་དུ་བ་ར་ཧྲིལ་མི་ཅུག་ཅེས་པོ་ BJP ཐག་ཆད་དེ་ཨིན། ཨོར་ཞུ་བ་ཕུལ་ཅེས་ཨིན། ནང་པའི་ཚོགས་འདུ་སི་གལ་ཏེ་ལ་ཨི་UT བོའི་ཕི་ཡ་ལོ་70་ར་ཏེ་ཡོད་ན་དེ་རིང་ནང་པའི་ཚོགས་འདུ་སི་ཝའིས་པྲེ་སི་ཌེནཊ་ང་ཞ་ཨི་UT བོ་བདེ་མོ་མི་ནུག་ཟེར་ཁན་བོ་ཀ་ཟུག་ག་ཟེར་ཏེ་ཨིན། མི་མང་སི་ཀ་ན་ཨེ་པོ་ལོ་ཇི་ནན་གོས་ཨིན། ཨི་བོའི་ཨེགས་པི་ལེ་ནེ་ཤན་བཏང་གོས་ཨིན། ཀ་ཟུག་ག་ཟེར་པིན་ཇམ་མུ་ཀ་ཤི་མིར་ནང་ང་ཏང་ལོག་ཆ་ཅེས་སི་སྤེ་ར་བོ། ཏེ་བོའི་ཕི་ཡ་ངའི་ལ་དྭགས་ལུང་རྒྱའི་སྤྱི་ཚོགས་སི་མི་ཚང་མ་པབ་ལིག་རི་པི་རི་ཛེན་ཊེ་ཊིབ་ཡོད་དོ། སོ་ཤལ་སི་ཊེག་ཧོལ་ཌར་ཡོད་དོ། པོ་ལི་ཊི་ཀལ་པར་ཊིས་ཡོད་དོ། སུ་ཚང་མ་བོའི་ལ་དྭགས་ལ་UT ཐོབ་སེ་སྟིང་ན་མ་ཐད་པོ་ངོན་བཅུག་སེ་སྟིང་ན་དེ་རིང་ཨི་བོ་ཇམ་མུ་ཀ་ཤི་མིར་ནང་ཧྲིལ་ཅེས་སི་སྤེ་ར་བོ་ང་ཞ་བིལ་ཀུལ་ཇུ་ཅེས་མི་རག། ང་ཞའི་ག་རུང་ས་ལ་དྭགས་ལུང་རྒྱ་གང་མའི་ནང་པྲོ་ཊེསཊ་ཅོས་ཏེ་ཨི་བོ་བིལ་ཀུལ་སག་ཤི་ཆ་ཅུག་ཅ་མེན། ལ་དྭགས་ལ་ང་ཞ་ཇམ་མུ་ཀ་ཤི་མིར་ནང་ཁྱེར་ཅུག་ཅེས་མན་ཟེར་ཁན་བོ་ང་ཞའི་ཐག་ཧྲིལ་ཏེ་ཞུས་ཏེ་ཨིན། སོང་པ་ཏེ་ན་ཙོགས་ལ་མ་རིང་མོ་ཆ་མ་ཅུག་ག་ལ་ང་ཞའི་ཏེའོ་ཞུ་ཅེས་ཨིན། ཨི་ཧའི་པ་ཝར་ཀ་མི་ཊི་ནང་ང་ཐུག་ཤེས་ལ་སུ་ཀ་ལ་དི་ཀད་ཡོད་ན། ཨོར་ང་ཞའི་ཞུ་བ་ཏེའོ་ཨིན། ཀ་རི་པི་རི་ཛེན་ཊེ་ཊིབ་ཨིན་པོ་ལི་ཊི་ཀལ་པར་ཊི་ཡོད་དོ། ང་ཏང་རི་ལི་ཇི་ཡས་ཨོར་ག་ནའི་ཟེ་ཤན་དོ་སོ་ཤལ་ཨོར་ག་ནའི་ཟེ་ཤན་ཡོད་ན་ཏེ་ཚང་མའི་ཁག་ཨིན་ནོག། ཉེ་ཞ་རང་ནང་མཉམ་པོ་ཡོད་ཁན་ནི་གུ་རུབ་གུན་ལ་མེན་ཊ་ལི་ཏེ་ཡར་ཅོས་ཏེ་ཉེ་ཞ་ངི་ཌིས་ཀ་ཤན་མཛད་དེ་ཏེའོ་ཁུར་ཏེ་ཏེ་ནེ་ཧོམ་མི་ནིས་ཊྲི་ནང་མཉམ་པོ་ཌིས་ཀ་སི་ཅོས་ཏེ་ཨི་2003་ང་ཏང་ནིའུ་ཡར་བི་ནང་ང་ལ་དྭགས་ལ་ཨི་ཆ་ག་ཆོ་གའི་འདྲེས་ཡོད་ཁན་ནི་སྤེ་ར་ཚང་མ་མེད་ཁན་ཅོས་ཏེ་སལ་སལ་སིལ་སིལ་སོང་སྟེ་ཏེ་ནེ་ལ་དྭགས་མ་UT གཙང་མ་ཞིག་ནང་མཉམ་པོ་འགྲུལ་ཅེས་སི་ང་ཞའི་རེ་བ་ཨིན། ཉེ་ཞ་རང་ཚང་མ་ཨི་ཀ་སྐྱོད་ཅེས་ལ་ངའི་ཕྱོགས་ནེ་ཐུགས་རྗེ་ཆེ། ཚང་མ་ལ་ཇུ་ལེ་ཐུགས་རྗེ་ཆེ།